ບັນຍາກາດພີ່ນ້ອງ ຂອງບ່າວຕົ້ນຈະມາປຸກຕູບຢູ່ໃນນີ້ແຫຼະນີ້. ດຽວຕອນແລງໄດ້ຊິໃຫ້ລົດເຂົ້າມາກວາດມາດຸດອອກໂຕນີ້ ກວາດອອກມາພີ່ນ້ອງ. ຫຼາຍຫຼັງເລີຍໄດ໋ເຮັດນີ້ ໜຶ່ງ ສອງ ສາມ ພີ່ນ້ອງ ກໍສີ່ແນ່ເນາະ ສີ່ຫຼັງ ຫ້າຫຼັງ. ແລ້ວບ່າວຕົ້ນກໍຊິມາຢູ່ໃນນີ້ ຄັກບັນຍາກາດພີ່ນ້ອງເອີຍ ບັນຍາກາດລົມດີ ທຳມະຊາດ ຖ່າຍໃຫຍ່ຄືຢູ່ພຸ້ນ. ນີ້ເຂົາຢູ່ກະສົງ ອັນນີ້ກຳລັງເຜົາຖິ້ມໄມ້ນີ້ ມື້ເຊົ້ານີ້ຫຼາຍກວ່ານີ້ ອັນນີ້ເຜົາຖິ້ມນຳແດ່ ໄມ້ຫຼາຍໄມ້ນີ້. ປັບດິນ ປັບດິນພີ່ນ້ອງ. ຕອນເຊົ້າປັບດິນ ເຈ້ເພິ່ນສັ່ງຫີນສັ່ງຊາຍມາຮຽບຮ້ອຍພີ່ນ້ອງເອີຍ. ຍັງເຫຼືອແຕ່ຕັ້ງ ແລະ ບລັອກກໍມາ ແລະ ເສົາກໍໄດ້. ມື້ນີ້ຈັດການໄດ້ແລ້ວນີ້ ຣີວິວເນາະ ເຈັບມັບ ເຈັບມັບເລີຍເຕີບ ຫຼາຍ ຫີນຊາຍກໍຫຼາຍ. ຮົ່ມບົກ ອາຈານບູມເອີຍ ມາໄດ້ ມາຢູ່ຮົ່ມບົກນີ້ ມາຕົ້ມໃນນີ້ນີ້ ຄັກກະແທກບັນຍາກາດ. ນີ້ກໍຊິປະມານນີ້ນະພີ່ນ້ອງເອີຍ ຣີວິວໃຫ້ເບິ່ງປະມານເນາະ ໝ່ອງບ່າວຕົ້ນຊິຢູ່ຊິເຊົາ ມາກັບເຈ້ເພິ່ນ. ອັນນັ້ນໄປເຫັນຜູ້ອັນນັ້ນ ປູນ. ສະບາຍດີ FC ໄດ້ໄປແລ້ວຂັ້ນຕອນໜຶ່ງ ເຈ້ເພິ່ນມາຕວດງານມື້ນີ້ ຖ່າຍລົງລະດັບ ເທພຸດຕິ່ງໄວ້ເນາະ ຂຸດ ບັດນີ້ຕັ້ງ ອັນນີ້ກໍຄືເຈ້ເພິ່ນມາຕວດງານນະພີ່ນ້ອງເອີຍ ມື້ນີ້ຕວດງານໄປຮອດໃສແລ້ວ. ຂຸດຂຸມໄວ້ ມື້ອື່ນກໍຕັ້ງຂຶ້ນເນາະ ເສົາ ແລ້ວກໍກໍ່ແອວສຳເລັດຮູບ. ເຈ້ເພິ່ນຍ່າງມາຕວດງານ ງົບເພິ່ນບານປາຍ ເພິ່ນຈົ່ມພີ່ນ້ອງເອີຍ. ທຳມະດາເນາະ ສ້າງກັນ ອັບເດດເນາະພີ່ນ້ອງເນາະ ກຳລັງກໍ່ ກໍ່ແບບສະໄຕລ໌ແບບແຂງແຮງນະ ບລັອກ ກໍ່ເປັນລຸ້ນໃໝ່. ມາຕີບລັອກນີ້ນັດເອີຍ.